ܩܕܡܬܟܘ ܒܪܝܟܬܐ. ܒܥܝܢ ܫܩܠܢ ܐܗܐ ܦܪܣܬ ܩܕ ܡܩܪܒܚ ܒܪܟܝܬ̈ܐ ܘܬܗܢܝܬ̈ܐ ܒܘܬ ܪܫܐ ܕܫܢܬܐ ܐܝܙܝܕܝܬܐ ܩܐ ܟܠܗ ܒܪܝܬܐ، ܦܪܝܫܐܝܬ ܩܐ ܐܢܫ̈ܢ ܐܝܙܝܕܝ̈ܐ، ܐܢܝ ܕܡܚܘܡܝܐ ܝܠܗ ܠܬܘܕܝܬܐ ܘܐܠܗܝܘܬܐ ܘܪܘܚܢܝܘܬܐ ܘܬܫܥܝܬܐ ܗܠ ܐܕܝܘܡ ܝܘܡܐ. ܝܠܗ ܐܢܫ̈ܐ ܩܕܡܝ̈ܐ ܕܝܠܗ ܗܘܝܐ ܒܘܬ ܡܚܡܝܬܐ ܕܚܘܒܐ ܘܫܠܡܐ ܓܘ ܕܚܝܘܬܐ ܘܟܝܢܝܘܬܐ. ܬܡܠ ܕܥܒܝܪܗ ܝܗܘܐ ܐܪܒܥܒܫܒܐ ܣܡܘܩܬܐ، ܝܢ ܐܝܟ ܕܐܡܪܝ ܠܗ چهارشنبه سور، ܙܝܘܚܐ ܝܠܗ ܪܫܐ ܕܫܢܬܐ، ܕܝܠܗ ܒܐܢܝ ܥܕܢܬ̈ܐ، ܒܥܕܢܐ ܕܒܗܪ، ܒܥܕܢܐ ܕܢܝܣܢ̈ܐ، ܗܘ ܕܝܠܗ ܝܪܚܐ ܕܚܕܘܬܐ ܘܒܥܒܪܐ ܝܠܗ ܓܘ ܝܪܚܐ ܕܚܘܒܐ. ܗܝܓܗ چهارشنبه سور ܝܠܗ ܐܪܒܥܒܫܒܐ ܩܕܡܝܬܐ ܒܝܪܚܐ ܕܢܝܣܢ، ܒܣܘܪܓܕܢ ܥܬܝܩܐ ܐܝܟ ܕܝܠܗ ܥܒܝܕܐ ܐܒܗܬܢ. ܗܝܓܗ ܒܣܒܪܐ ܝܘܚ ܩܕ ܐܢܫܐ ܚܕܟܡܐ ܦܬܚ ܠܒܗ ܘܡܘܚܗ ܘܪܘܚܗ ܩܕ ܝܕܥ ܒܘܬ ܕܐܢܝ ܐܢܫ̈ܐ ܩܕܡܝ̈ܐ، ܡܠܚܐ ܕܐܪܥܐ، ܕܝܠܗ ܐܡܝܢܐܝܬ ܦܝܫܐ ܙܠܝܡܐ ܘܐܢܫ̈ܐ ܠܐ ܝܠܗ ܦܪܝܡܐ ܠܗ ܐܗܐ ܡܢܕܝ ܕܝܠܗ ܐܙܕܐ ܝܢ ܐܝܙܝܕܝܐ. ܫܠܡܝ ܘܚܘܒܝ ܘܐܝܩܪܝ ܩܐ ܟܠܘܟܘܢ ܘܦܪܝܫܐܝܬ ܩܐ ܐܢܫ̈ܢ ܐܢܝ ܐܝܙܝܕܝ̈ܐ، ܘܕܐܡܪܚ ܠܗ ܗܘܠ ܗܘܠܐ ܛܘܣܐ ܡܠܟ. ܛܘܣ ܡܠܟܐ ܒܪܟ ܠܢ ܟܠܢ، ܡܪܚܫ ܠܢ ܒܐܘܪܚܐ ܕܚܘܒܐ ܘܚܕܘܬܐ ܚܕ ܥܡ ܕܗܘ ܐܚܪܢܐ ܐܡܝܢܐܝܬ.